ܒܣܡܐ ܠܘܟܘܢ. ܐܢܐ ܡܠܟܘ ܢܐܓܝ ܐܕܡ، ܡܠܘܐܐ ܕܡܢܝܘܬܐ ܣܕܪܐ 11، ܝܘܠܦܢܝܐ. ܐܝܬܠܢ ܡܠܘܐܐ ܕܚܕ ܬܡܢܝܐ، ܛܥܝܬ̈ܐ ܚܘܕܪܢܝ̈ܐ ܘܩܫܬܬ̈ܐ. ܐܝܬܠܢ ܩܕܡܝܐ ܫܩܠܚ ܩܛܥܐ ܚܘܕܪܢܝܐ، ܝܠܗ ܡܢܬܐ ܡܢ ܚܘܕܪܐ ܡܬܚܡܬܐ ܒܬܪܝ ܦܠܓܐ ܕܩܛܪܐ، ܬܪܝ ܦܠܓܐ ܕܩܛܪܐ ܐܝܬܠܢ، ܘܩܫܬܬ̈ܐ، ܘܩܫܬܐ ܡܬܚܡܠܗ ܥܠ ܚܘܕܪܐ. ܬܪܝ ܦܠܓܐ ܕܩܛܪܐ ܘܩܫܬܐ، ܩܢܘܢ ܕܝܡܘ ܝܠܗ، A ܫܘܐ M ܡܫܘܚܬܐ ܕܙܘܝܬܐ 360 ܦܐ R ܡܪܒܥܐ. ܐܝܬܠܢ ܛܘܦܣܐ ܩܕܡܝܐ، ܡܫܟܚ ܡܫܘܚܬܐ ܕܟܠ ܩܛܥܐ ܚܘܕܪܢܝܐ، ܘܟܐ ܡܩܪܒܢ ܡܢܬܐ ܡܢ 100. ܐܝܬܠܢ ܐܠܦ ܙܘܝܬܐ 80 ܘܦܠܓܐ ܕܩܛܪܐ ܬܠܬܐ. ܒܝܬ ܙܘܝܬܐ 120 ܘܦܠܓܐ ܕܩܛܪܐ ܐܫܬܐ. ܩܢܘܢ ܩܛܥܐ ܚܘܕܪܢܝܐ، A ܫܘܐ ܦܐ R ܡܪܒܥܐ، M 360. ܐܠܦ ܐܡܝܪܢ ܦܠܓܐ ܕܩܛܪܐ ܬܠܬܐ ܘܡܫܘܚܬܐ ܕܙܘܝܬܐ 80. ܡܬܚ ܠܗ ܓܘ ܩܢܘܢ ܩܛܥܐ ܚܘܕܪܢܝܐ، R ܕܝܢ ܬܠܬܐ، M 80، ܦܠܝܓܘܬܐ ܦܠܛܐ ܩܘܪܒܐܝܬ، ܬܪܝ ܦܐ ܡܬܪܐ ܡܪܒܥܐ. ܒܝܬ ܙܘܝܬܐ ܐܝܬܠܢ 120 ܘܦܠܓܐ ܕܩܛܪܐ ܐܫܬܐ، ܦܠܝܓܘܬܐ ܦܠܛܐ ܠܢ ܩܘܪܒܐܝܬ 12 ܣܢܬܝܡܬܪ. ܐܝܬܠܢ ܠܚܡܘܝܬܐ ܥܠ ܙܪܥܬܐ، ܛܘܦܣܐ ܬܪܝ، ܘܡܐ ܡܛܐ ܦܬܐ 60، ܡܛܐ ܩܛܪܐ ܕܫܩܝܬܐ ܕܚܘܕܪܐ 120 ܡܬܪ̈ܐ، ܚܫܒܢ ܫܛܝܚܘܬܐ ܕܩܛܥܐ ܕܡܫܩܠܐ ܡܢܬܐ ܐܝܡܢ ܦܪܬܐ ܠ50 ܦܘܢܝܐ. ܐܝܬܠܢ ܦܠܓܐ ܕܩܛܪܐ 60 ܘܙܘܝܬܐ 50. نفس ܐܘܪܚܐ، ܡܬܚ ܦܠܓܐ ܕܩܛܪܐ 60 ܘܙܘܝܬܐ 50، ܦܠܝܓܘܬܐ ܦܠܛܐ ܩܘܪܒܐܝܬ 500 ܦܐ. ܡܐ ܡܛܝܐ ܩܛܪܐ ܕܫܩܝܬܐ ܕܚܘܕܪܐ 120، ܝܥܢܝ ܩܛܪܐ ܕܝ 120، ܦܠܓܐ ܕܩܛܪܐ 60، ܚܫܒܢ ܫܛܝܚܘܬܐ ܕܡܫܩܠܐ ܐܝܡܢ ܦܪܬܐ ܠܗ 50 ܦܘܢܝܐ، ܩܘܪܒܢܐ 10. ܐܝܬܠܢ ܩܛܥܐ ܚܘܕܪܢܝܐ. ܩܛܥܐ ܚܘܕܪܢܝܐ ܝܠܗ ܕܢܦܠ ܒܝܢ ܩܫܬܐ ܘܩܛܥܐ ܬܪܝܨܐ ܕܡܡܛܐ ܒܝܢ ܬܪܘܝ ܢܘܩܙ̈ܐ. ܩܢܘܢ ܕܝ ܕܐܟܝ ܡܦܠܛܚ ܠܗ ܐܝܐ ܦܢܝܬܐ، ܐܝ ܫܛܝܚܘܬܐ ܕܐܝ ܦܢܝܬܐ، ܬܢܚ ܫܛܝܚܘܬܐ ܕܩܛܥܐ ܒܨܪ ܫܛܝܚܘܬܐ ܕܡܬܠܬܐ، ܦܠܛܐ ܠܢ ܐܝ ܦܢܝܬܐ. ܕܐܟܝ ܕܝܠܗ ܐܟܐ ܡܒܝܘܢܐ، ܫܛܝܚܘܬܐ ܫܘܐ ܫܛܝܚܘܬܐ ܕܩܛܥܐ ܒܨܪ ܫܛܝܚܘܬܐ ܕܡܬܠܬܐ. ܐܝܬܠܢ ܛܘܦܣܐ ܬܠܬܐ، ܘܡܐ ܡܫܟܚ ܫܛܝܚܘܬܐ ܕܩܛܥܐ ܚܘܕܪܢܝܐ ܡܩܘܪܒܢܐ ܠܩܘܪܒܐ ܡܢܬܐ ܡܢ 100. ܐܝܬܠܢ ܒܥܝ ܫܛܝܚܘܬܐ ܕܐܝ ܩܛܥܐ، ܒܥܝ، ܐܝܬܠܢ ܙܘܝܬܐ 60 ܘܦܠܓܐ ܕܩܛܪܐ 12. ܩܕܡ ܐܡܪܢ ܦܠܛܚ ܫܛܝܚܘܬܐ ܕܩܛܥܐ ܒܨܪ ܫܛܝܚܘܬܐ ܕܡܬܠܬܐ. ܐܬܐ ܩܕܡ ܫܛܝܚܘܬܐ ܕܩܛܥܐ، ܦܐ R ܡܪܒܥܐ، 60، 360، ܦܠܝܓܘܬܐ ܦܠܛܐ ܠܢ 24. ܐܝ ܫܛܝܚܘܬܐ ܕܩܛܥܐ. ܐܬܚ ܫܛܝܚܘܬܐ ܕܡܬܠܬܐ، ܩܢܘܢ ܫܛܝܚܘܬܐ ܕܡܬܠܬܐ، ܦܠܓܐ ܕܐܣܐ ܒܘܬ ܪܡܘܬܐ. ܐܢ ܐܬܚ ܐܟܐ ܐܣܐ 12 ܝܠܗ ܪܡܘܬܐ ܕܝܗ، ܠܝܬܠܢ ܐܚܢܝ ܡܦܠܛܚ ܠܗ ܡܢ ܩܢܘܢ ܦܚܡܐ ܕܡܬܠܬܐ. ܘܡܢ ܩܢܘܢ ܦܚܡܐ ܕܡܬܠܬܐ ܐܝܬܠܢ ܒܪܩܘܒܠܝܐ ܒܪܫ ܘܘ، ܒܪܩܘܒܠܝܐ ܕܝܠܗ ܪܡܘܬܐ، ܘܫܒܒܐ ܕܝܠܗ 6. ܐܝܕܢ H ܗܘܐ ܡܨܥܝܐ ܒܘܬ ܣܘܦܐ، ܐܝܕܢ H ܗܘܐ tan 6 ܒܘܬ 6، ܦܠܛܢ ܩܘܪܒܐ 6 ܥܩܪܐ 3. ܘܩܡ ܦܠܛܚ ܫܛܝܩܘܬܐ ܕܩܛܥܐ ܩܡ ܦܠܛܐ ܠܢ 24 ܦܐܝ ܣܢܬܝܡܬܪ. بعدين ܫܛܝܩܘܬܐ ܡܬܠܬܐ ܦܠܓܐ ܕܐܣܐ ܒܘܬ ܪܡܘܬܐ. ܐܣܐ ܐܝܬܠܢ 12، ܪܡܘܬܐ ܕܝܢ ܦܠܛܚ ܠܗ ܒܩܢܘܢ ܦܚܡܐ ܕܡܬܠܬܐ. ܦܠܛܐ 6 ܥܩܪܐ 3 ܘܦܠܝܩܘܬܐ ܦܠܛܐ ܩܘܪܒܐ 36 ܥܩܪܐ 3 ܣܢܬܝܡܬܪ ܡܩܦܣܐ. ܐܬܚ ܬܪܘܝ، ܫܛܝܩܘܬܐ ܡܬܠܬܐ، ܫܛܝܩܘܬܐ ܕܩܛܥܐ ܫܘܐ ܫܛܝܩܘܬܐ ܕܩܛܥܐ، ܫܛܝܩܘܬܐ ܕܩܛܥܐ ܫܘܐ ܫܛܝܩܘܬܐ ܕܩܛܥܐ ܒܨܪ ܫܛܝܩܘܬܐ ܡܬܠܬܐ. ܐܝܐ ܫܛܝܩܘܬܐ ܕܩܛܥܐ ܒܨܪ ܫܛܝܩܘܬܐ ܡܬܠܬܐ. ܩܛܥܐ ܩܡ ܦܠܛ ܠܗ 24 ܦܐܝ ܣܢܬܝܡܬܪ ܡܪܒܥܐ. ܐܝܟ ܕܐܝܬܠܢ 36 ܥܩܪܐ 3 ܣܢܬܝܡܬܪ ܡܪܒܥܐ. ܐܝܕܢ ܡܬܚ ܡܦܠܚܚ ܚܫܘܒܐ ܦܠܛܐ 13.4 ܣܢܬܝܡܬܪ ܩܘܪܒܐ، ܣܢܬܝܡܬܪ ܡܪܒܥܐ. ܐܝܬܠܢ ܝܘܪܟܐ ܕܩܫܬܐ. ܝܘܪܟܐ ܕܩܫܬܐ، ܝܘܪܟܐ ܕܗܝ ܩܫܬܐ ܕܢܦܠܐ ܒܝܢ ܬܪܘܝ ܢܘܩܙ̈ܐ. ܕܐܟܝ ܡܦܠܛܚ ܠܗ؟ ܝܠܗ ܝܘܪܟܐ ܕܩܫܬܐ ܓܘܕܫܐ ܕܓܕܐ ܡܕܘܦܫܐ ܒܩܫܬܐ ܕܡܡܛܐ ܒܝܢ ܣܘܦ̈ܐ. ܩܢܘܢ ܕܝܡܘ ܝܠܗ 2 ܦܐܝ R ܡܫܘܚܬܐ ܪܫ 360. ܐܬܚ ܛܘܦܣܐ ܠܗ ܡܫܟܚ ܝܘܪܟܐ ܕܟܠ ܩܫܬܐ ܒܬܚܘܝܬܐ ܕܦܐܝ. ܐܬ ܩܕܡܝܬܐ ܘܠܗ ܝܗܒܠܢ ܦܠܓܐ ܩܛܪܐ 10، ܘܝܘܪܟܐ ܕܩܫܬܐ ܝܠܗ 90. ܙܘܝܬܐ ܕܝܠܗ 90 ܕܪܓܐ ܒܥܝ ܝܘܪܟܐ ܕܩܫܬܐ. ܩܢܘܢ ܕܝܢ ܡܘ ܝܠܗ؟ 2 ܦܐܝ R ܡܫܘܚܬܐ ܪܫ 360. ܐܬܚ ܦܠܓܐ ܩܛܪܐ 10، ܘܡܫܘܚܬܐ ܕܙܘܝܬܐ ܝܠܗ 90 ܪܫ 360. ܦܠܛܐ ܩܘܪܒܐܝܬ 15.71 ܡܬܪ̈ܐ ܝܘܪܟܐ ܕܩܫܬܐ. ܒܝܬ ܐܝܬܠܢ ܩܫܬܐ ܡܫܘܚܬܐ 35 ܕܪܓܐ ܓܘ ܚܘܕܪܐ ܦܠܓܐ ܩܛܪܐ 3 ܡܬܪ̈ܐ. ܡܬܚ ܠܗ ܦܠܓܐ ܩܛܪܐ 3 ܒܘܬ ܦܐܝ R ܘܡܫܘܚܬܐ ܕܙܘܝܬܐ 35. ܦܠܛܢ ܩܘܪܒܐܝܬ 1.83 ܡܘܚܟܝ ܠܗ ܡܬܪ̈ܐ. ܩܢܘܢ ܕܝܘܪܟܐ ܕܩܫܬܐ، L ܫܘܐ 2 ܦܐܝ R ܡܫܘܚܬܐ ܕܙܘܝܬܐ ܒܪܫ 360. ܕܐܟܝ ܫܩܠܢ ܛܘܦܣܐ ܕ4، ܦܠܓܐ ܩܛܪܐ 10، ܙܘܝܬܐ 90، ܐܝܕܢ ܡܘ ܫܘܐ؟ L ܫܘܐ 2 ܦܐܝ R ܡܫܘܚܬܐ ܕܙܘܝܬܐ ܒܪܫ 360. ܐܝܕܢ ܡܬܚ ܠܗ ܦܠܓܐ ܩܛܪܐ ܫܘܦܐ ܕܦܠܓܐ ܩܛܪܐ ܘܙܘܝܬܐ 90 ܪܫ 360، اختصارات ܟܡܐ ܦܠܛܐ ܠܢ؟ 5 ܦܐܝ. ܒܝܬ، ܡܫܘܚܬܐ ܕܙܘܝܬܐ 35 ܘܦܠܓܐ ܩܛܪܐ 3 ܡܬܪ̈ܐ. ܡܫܘܚܬܐ 35 ܘܦܠܓܐ ܩܛܪܐ 3. ܐܝܕܢ ܓܘ ܦܠܛܢܐ 1.83 ܡܬܪ̈ܐ. ܐܝܬܠܢ ܕܘܪܫܐ ܘܩܕܡܝܐ، ܡܫܟܚ ܫܛܝܚܘܬܐ ܕܟܠ ܩܛܥܐ ܚܘܕܪܢܝܐ ܒܬܚܘܝܬܐ ܕܦܐܝ، ܟܐ ܡܩܪܒܢ ܩܘܪܒܐ ܡܢ ܡܢܬܐ. ܐܝܬܠܢ ܐܘܬ ܐܠܦ ܒܘܠܡܪܐ ܙܘܝܬܐ 90 ܕܪ̈ܓܐ ܘܡܫܘܚܬܐ ܕܙܘܝܬܐ 6. ܕܒܝܬ ܗܪ ܗܕܟ ܐܝܬܠܢ 4، ܡܫܘܚܬܐ ܕܙܘܝܬܐ 20 ܘܦܠܓܐ ܩܛܪܐ 2. سؤال ܕ5، ܦܪܬ ܠܒܗܪܐ ܒܗܪܢܬܐ ܒܙܘܝܬܐ ܡܫܘܚܬܐ 150، ܦܝܫ ܚܙܝܐ ܒܗܪܐ ܠܪܚܩܘܬܐ 3 ܟܝܠܘܡܬܪ̈ܐ. ܐܝܐ ܡܘ ܝܠܗ؟ ܦܠܓܐ ܩܛܪܐ. ܚܫܒܢ ܫܛܝܚܘܬܐ ܕܥܒܪ ܒܝܗ ܒܗܪܐ ܡܩܘܪܒܢܐ ܟܝܠܘܡܬܪ̈ܐ ܡܪܒܥܐ. ܕܚܙܝ ܡܢ ܛܘܦܣܐ 3، ܡܫܟܚ ܫܛܝܚܘܬܐ ܕܟܠ ܩܛܥܐ ܚܘܕܪܢܝܐ ܡܩܘܪܒܢܐ ܠܩܘܪܒܐ ܡܢ ܡܢܬܐ. ܕܘܪܫܐ ܕ1.8، ܦܐܬܐ ܕ62. ܐܬܚ ܛܘܦܣܐ 2، ܛܘܦܣܐ ܩܕܡܝܐ، سؤال 2. ܐܝܬܠܢ ܙܘܝܬܐ 6، ܙܘܝܬܐ 90 ܘܦܠܓܐ ܩܛܪܐ 6. ܒܥܝ ܡܢܢ ܫܛܝܚܘܬܐ ܕܩܛܥܐ. ܐܝܕܢ ܩܢܘܢ ܕܝܗ ܝܠܗ ܦܐܝ R ܡܪܒܥܐ ܡܫܘܚܬܐ ܪܫ 360. R ܡܪܒܥܐ ܕܝܢ ܝܠܗ 6 ܘܡܫܘܚܬܐ ܕܙܘܝܬܐ ܝܠܗ 90. ܐܝܕܢ 6 ܡܪܒܥܬܐ ܘܙܘܝܬܐ ܕܝܗ 90. ܦܠܛܢ ܩܘܪܒܝ 9 ܦܐܝ ܡܬܪܐ ܡܪܒܥܐ. 9 ܦܐܝ ܡܬܪܐ ܡܪܒܥܐ. ܕܥܒܕܚ اختصارات، ܦܠܛܢ 9 ܦܐܝ ܡܬܪܐ ܡܪܒܥܐ. سؤال 3، ܐܝܬܠܢ ܙܘܝܬܐ 135 ܘܦܠܓܐ ܩܛܪܐ ܝܠܗ 8 ܣܢܬܝܡܬܪ. ܗܪ ܓܘ ܦܐܬܐ ܕ62. ܐܦ ܚܕ ܡܘ ܒܥܝ ܡܢܢ؟ ܩܛܥܐ. ܐܝܕܢ ܦܐܝ R ܡܪܒܥܐ، M ܒܘܬ M ܪܫ 360. R ܕܝܢ ܝܠܗ 8 ܘܡܫܘܚܬܐ ܕܙܘܝܬܐ ܝܠܗ 135. 8 ܡܪܒܥܬܐ ܒܝܬ 135 ܥܠ 360. 8 ܡܪܒܥܐ 64، ܕܥܒܕܚ ܠܗ ܦܠܝܚܘܬܐ ܦܠܛܐ ܩܘܪܒܐܝܬ 24 ܦܐܝ ܣܢܬܝܡܬܪ ܡܪܒܥܐ. 24 ܦܐܝ ܣܢܬܝܡܬܪ ܡܪܒܥܐ. سؤال ܕ4، ܐܝܬܠܢ ܡܫܘܚܬܐ ܕܙܘܝܬܐ 20 ܘܦܠܓܐ ܩܛܪܐ 2. ܡܫܘܚܬܐ ܕܙܘܝܬܐ 20 ܘܦܠܓܐ ܩܛܪܐ 2. ܒܥܝ ܡܢܢ ܫܛܝܚܘܬܐ ܕܩܛܥܐ ܕܩܢܘܢ ܕܝܗ ܦܐܝ R ܡܪܒܥܐ، ܡܫܘܚܬܐ ܕܙܘܝܬܐ ܪܫ 360. ܐܝܕܢ ܦܠܓܐ ܩܛܪܐ ܕܝܢ ܝܠܗ 2، ܘܡܫܘܚܬܐ ܕܙܘܝܬܐ 20، ܕܥܒܕܚ ܦܠܝܚܘܬܐ ܦܠܛܐ ܩܘܪܒܐܝܬ 0.2 pi سنتيمتر مربع. 0.2 ܩܘܪܒܐ، 0.2 pi سنتيمتر مربع. ܐܝܬܠܢ ܣܘܐܠ ܕܚܡܫܐ، ܘܠܡܦܪܬܐ ܠܒܗܪܐ ܒܗܪܢܬܐ ܒܙܘܝܬܐ 150. ܝܥܢܝ ܙܘܝܬܐ ܕܝܢ ܝܠܗ 150، ܦܝܫܐ ܚܙܝܬܐ ܒܗܪܢܬܐ ܪܚܩܘܬܐ 3 ܟܝܠܘܡܬܪ̈ܐ، ܝܥܢܝ ܡܫܘܚܬܐ ܦܠܓܐ ܩܛܪܐ ܝܠܗ 3 ܟܝܠܘܡܬܪ̈ܐ، ܚܫܒܢ ܫܛܝܩܘܬܐ ܕܥܒܪ ܒܝܗ ܒܗܪܢܬܐ ܡܩܘܪܒܢܬܐ ܠܩܘܪܒܐ ܟܝܠܘܡܬܪ ܡܪܒܥܬܐ. ܝܥܢܝ ܐܝܬܠܢ ܦܠܓܐ ܩܛܪܐ ܘܙܘܝܬܐ، ܒܥܝ ܡܫܘܚܬܐ ܕܗܘ ܩܛܥܐ ܦܐܫ ܚܙܝܐ ܚܠܠ 150 ܕܪܓܐ. ܡܫܘܚܬܐ ܕܙܘܝܬܐ 150 ܘܦܠܓܐ ܩܛܪܐ ܝܠܗ 3. ܐܝܕܢ ܫܛܝܩܘܬܐ ܕܗܘ ܩܛܥܐ ܝܠܗ pi R ܡܪܒܥܐ، M 360، R ܝܠܗ 3، ܘܡܫܘܚܬܐ ܝܠܗ 150. ܐܝܕܢ pi 3 ܡܪܒܥܬܐ، 150 ܪܫ 360، ܦܠܛܢ ܩܘܪܒܐ 3.75 ܟܝܠܘܡܬܪ ܡܪܒܥܬܐ. ܝܠܗ ܫܛܝܩܘܬܐ ܡܪܒܥܬܐ، ܚܕܪܐ ܝܠܗ ܡܩܦܣܐ. ܐܟ ܐܝܬܠܢ ܫܛܝܩܘܬܐ. ܐܡܪܢ ܒܗܪܐ ܦܪܬ ܠܡܫܘܚܬܐ ܕܙܘܝܬܐ 150 ܘܦܝܫܠܗ ܚܙܝܐ ܪܚܩܘܬܐ 3 ܟܝܠܘܡܬܪ̈ܐ، ܝܥܢܝ ܦܠܓܐ ܩܛܪܐ ܕܝܢ ܝܠܗ 3، R ܝܠܗ 3، ܘM ܝܠܗ ܡܫܘܚܬܐ ܕܙܘܝܬܐ ܕܝܠܗ 150. ܐܝܬܠܢ ܣܘܐܠ ܕ6 ܘ7 ܘ8. ܗܘ ܡܫܟܚ ܫܛܝܩܘܬܐ ܕܟܠ ܩܛܥܐ ܩܘܕܪܢܐ ܡܩܘܪܒܢܐ ܠܩܘܪܒܐ ܦܢܬܐ ܡܢ 100. ܐܝܬܠܢ ܒܥܝ ܫܛܝܩܘܬܐ ܕܩܛܥܐ. ܡܢ ܫܛܝܩܘܬܐ ܕܩܛܥܐ ܕܐܟܝ ܡܦܠܛܚ ܠܗ؟ ܫܛܝܩܘܬܐ ܕܩܛܥܐ ܒܨܪ ܫܛܝܩܘܬܐ ܕܡܬܠܬܐ. ܐܝܬܠܢ ܘܠܗܝܠܢ ܣܘܐܠ ܕ6. ܣܘܐܠ ܕ6 ܘܠܗܝ ܗܘܠܢ R 3 ܘܡܫܘܚܬܐ ܙܘܝܬܐ ܝܠܗ 9 ܕܪܓܐ. ܡܫܘܚܬܐ ܙܘܝܬܐ 9 ܕܪܓܐ، ܐܝܕܢ R ܝܠܗ 3، R 3 ܘܡܫܘܚܬܐ ܙܘܝܬܐ 9 ܕܪܓܐ. ܟܐ ܦܠܛܐ ܠܢ ܩܘܪܒܐ 9 ܒܪܫ 4 pi ܡܬܪܐ ܡܪܒܥܐ. ܝܥܢܝ ܐܝܬܠܢ 1 point pi ܡܬܪܐ ܡܪܒܥܐ. ܐܝܐ ܫܛܝܩܘܬܐ ܕܩܛܥܐ. ܐܬܚ ܠܐܟܐ ܡܘ ܐܝܬܠܢ؟ ܒܥܝ ܡܢܢ ܫܛܝܩܘܬܐ ܕܡܬܠܬܐ. ܪܒܐ ܐܘܪ̈ܚܬܐ ܐܝܬܠܢ ܡܨܚ ܡܦܠܛܚ ܠܗ. ܐܝܬܠܢ ܡܨܚ ܡܦܠܛܚ ܠܗ، ܪܡܘܬܐ ܕܝܗ ܝܠܗ ܡܬܠܬܐ ܫܛܝܩܘܬܐ ܕܡܬܠܬܐ ܐܝܬܠܢ ܝܬܪܐ ܕܝܗ ܝܠܗ 3 ܘܡܫܘܚܬܐ ܙܘܝܬܐ 45. ܐܝܕܢ ܒܪܩܘܒܠܝܐ، ܥܠ ܝܬܪܐ. ܟܡܐ ܦܠܛܢܐ ܡܫܘܚܬܐ ܕܙܘܝܬܐ؟ ܦܠܛܢܐ ܩܘܪܒܐܝܬ 2.1. ܪܡܘܬܐ ܕܐܘܐ ܡܬܠܬܐ. ܐܬܚ ܐܝܕܢ ܦܠܓܐ ܕܐܣܐ ܒܘܬ ܪܡܘܬܐ، ܐܣܐ ܕܝܗ ܟܡܐ ܝܠܗ؟ ܐܣܐ ܕܝܗ 33، ܦܠܓܐ ܕܐܣܐ ܕܝܗ ܒܘܬ ܪܡܘܬܐ، ܦܠܛܢܐ ܩܘܪܒܐܝܬ ܐܝܬܠܢ سؤال ܒܬܪ ܕ7. ܐܝܬܠܢ سؤال 7، ܦܠܓܐ ܩܛܪܐ ܝܠܗ 20، ܘܡܫܘܚܬܐ ܕܙܘܝܬܐ، ܡܫܘܚܬܐ ܕܙܘܝܬܐ ܝܠܗ 60 ܕܪܓܐ، ܘܦܠܓܐ ܩܛܪܐ ܝܠܗ ܡܬܪܐ. ܐܝܕܢ A ܫܘܐ ܦܐܝ R ܡܪܒܥܐ، M 360. ܐܝܕܢ 20 ܡܪܒܥܐ 60، 360، ܦܠܛܐ ܫܛܝܩܘܬܐ ܕܩܛܥܐ، 66.7 ܦܐܝ، ܡܘ ܚܕܝܘܬܐ ܝܠܗ؟ ܡܬܪܐ ܡܪܒܥܐ. ܐܬܚ ܫܛܝܩܘܬܐ ܕܡܬܠܬܐ ܡܘ ܐܝܬܠܢ؟ tan ܪܡܘܬܐ ܒܪܫ ܪܡܘܬܐ ܕܝܗ ܝܠܗ ܒܪܩܘܒܠܝܐ ܥܠ ܫܒܒܐ ܡܨܥܝܐ ܒܘܬ ܨܘܦܐ، ܦܠܛܢܐ ܩܘܪܒܐܝܬ tan ܪܡܘܬܐ H tan 60 ܒܘܬ 10، ܦܠܛܢܐ ܩܘܪܒܐܝܬ 17. Tan 60، ܦܠܛܢܐ ܩܘܪܒܐܝܬ 17 ܕܪܓܐ. ܒܬ ܐܬܚ ܫܛܝܩܘܬܐ ܕܡܬܠܬܐ ܝܠܗ ܦܠܓܐ ܕܐܣܐ ܒܘܬ ܪܡܘܬܐ. ܐܣܐ ܕܝܢ ܟܡܐ ܝܠܗ؟ 20، ܘܪܡܘܬܐ ܕܝܢ ܟܡܐ ܝܠܗ؟ 17. ܘܦܠܛܐ ܩܘܪܒܐܝܬ 170 ܡܬܪܐ ܡܪܒܥܐ. 170 ܡܬܪܐ ܡܪܒܥܐ، ܐܝܐ ܫܛܝܩܘܬܐ ܕܡܬܠܬܐ. ܒܘܛܠܢ ܫܛܝܩܘܬܐ ܕܩܛܥܐ ܘܫܛܝܩܘܬܐ ܕܡܬܠܬܐ. ܕܝܬܚ ܫܛܝܩܘܬܐ ܟܠܢܝܬܐ، ܡܘܫܘܐ ܫܛܝܩܘܬܐ ܕܩܛܥܐ، ܫܛܝܩܘܬܐ ܕܩܛܥܐ ܒܣܪ ܫܛܝܩܘܬܐ ܕܡܬܠܬܐ. ܫܛܝܩܘܬܐ ܩܛܥܐ ܫܘܐ ܫܛܝܩܘܬܐ ܕܩܛܥܐ ܒܣܪ ܫܛܝܩܘܬܐ ܕܡܬܠܬܐ. A2، ܝܥܢܝ ܐܝ ܡܘܬܒܐ ܠܢ ܫܡܐ ܕܝܗ A1، ܐܝ ܚܪܬܐ ܡܬܚ ܠܗ ܫܡܐ A2. ܐܝܕܢ ܩܕܡܝܬܐ ܒܘܛܠܐ 66.7 ܦܐܝ، ܐܝ ܚܪܬܐ 170. ܣܪܩܢܐ ܡܚܕܕܐ ܦܠܛܢܐ ܫܘܝܬܐ ܩܘܪܒܝܬܐ. ܐܬܚ سؤال 8، ܦܠܓܐ ܩܛܪܐ ܝܠܗ 6، ܘܡܫܘܚܬܐ ܕܙܘܝܬܐ ܝܠܗ 45. ܐܬܚ ܩܡ ܐܦ ܡܢ ܦܠܛܚ ܩܡ، ܡܦܠܛܚ ܫܛܝܩܘܬܐ ܩܛܥܐ، R ܕܝܢ ܝܠܗ 6 ܘܙܘܝܬܐ 45. ܦܠܛܐ ܩܘܪܒܐܝܬ 4.5 ܣܢܬܝܡܬܪ ܡܪܒܥܐ. ܐܝ ܫܛܝܩܘܬܐ ܩܛܥܐ. ܫܛܝܩܘܬܐ ܕܡܬܠܬܐ ܫܘܐ ܦܠܓܐ ܕܐܣܐ ܒܘܬ ܪܡܘܬܐ. ܪܡܘܬܐ ܕܝܗ ܐܝܬܠܢ ܟܡܐ ܝܠܗ؟ ܪܡܘܬܐ 3، ܐܝܕܢ A2 ܦܠܛܐ ܠܢ 9. ܐܝܕܢ ܫܛܝܩܘܬܐ ܕܩܕܡܝܐ ܩܛܥܐ ܒܣܪ ܫܛܝܩܘܬܐ ܕܡܬܠܬܐ، ܦܠܛܐ ܩܘܪܒܐܝܬ 4.5 ܦܐܝ ܒܣܪ 9 ܡܘܚܟܝ ܠܗ ܣܢܬܝܡܬܪ ܡܪܒܥܐ. ܣܢܬܝܡܬܪ ܡܪܒܥܐ. ܐܬܚ سؤال ܕܬܫܥܐ، ܒܥܝ ܡܢܢ ܝܘܪܟܐ ܕܩܫܬܐ ܘܝܠܗ ܝܗܒܠܢ ܙܘܝܬܐ 45 ܘܦܠܓ ܩܛܪܐ 16. ܩܢܘܢ ܕܝܗ ܝܠܗ 2 ܦܐܝ R ܡܫܘܚܬܐ ܪܫ 360. R ܘܝܠܗ ܝܗܒܠܢ 16 ܘܙܘܝܬܐ 45. R 16 ܘܙܘܝܬܐ 45، ܦܠܝܓܘܬܐ ܦܠܛܐ ܩܘܪܒܐܝܬ 4 ܦܐܝ ܣܢܬܝܡܬܪ ܡܪܒܥܐ. ܦܠܛܐ ܩܘܪܒܐܝܬ 4 ܦܐܝ ܣܢܬܝܡܬܪ ܡܪܒܥܐ. ܐܝܬܠܢ سؤال ܕ10، ܗܘܠܗ ܝܗܒܠܢ ܦܠܓ ܩܛܪܐ 9 ܘܙܘܝܬܐ 120. ܦܠܓ ܩܛܪܐ 9 ܘܙܘܝܬܐ 120. ܐܝܕܢ 9 ܒܘܬ 2 ܒܘܬ 120، ܦܠܓ 360. ܦܠܛܢ ܩܘܪܒܐܝܬ 6 ܦܐܝ ܡܬܪܐ ܡܪܒܥܐ. 6 ܦܐܝ ܡܬܪܐ ܡܪܒܥܐ. ܝܘܪܟܐ ܕܩܫܬܐ ܐܝܡܢ ܕܗܘܝܐ ܦܠܓ ܩܛܪܐ 9 ܘܙܘܝܬܐ 120. سؤال ܕ11 ܗܘܠܗ ܝܠܗ ܝܘܪܟܐ ܕܩܫܬܐ ܒܥܝ ܡܢܢ ܡܫܘܚܬܐ ܕܙܘܝܬܐ 20 ܓܘ ܩܘܛܪܐ ܦܠܓ ܩܛܪܐ 6. ܐܝܕܢ 2 ܦܐܝ R، M 360، M ܕܝܢ 20، R ܕܝܢ 6. M 20، R ܕܝܢ 6، ܦܠܝܓܘܬܐ ܕܕܚܠܗ ܦܝܫܐ ܠܢ 6، 0.6 ܦܐܝ ܡܬܪܐ، ܐܦ ܐܝ ܝܠܗ ܡܬܪܐ. ܘܣܚܐ ܐܝ ܡܪܒܥܐ ܝܠܗ ܝܘܪܟܐ. ܐܦ ܐܝ ܗܪ ܗܪ ܡܬܪܐ، ܐܝܬܠܢ ܒܣ ܡܬܪܐ، 0.6 ܦܐܝ، 0.6 ܦܐܝ. ܗܠ ܐܟܐ ܦܪܩ ܕܪܣ ܕܝܢ، ܕܪܣ ܕܬܐ ܫܩܠܚ ܦܣܘܩܐ ܬܪܝܢ.